ଆଉ ଦେଖନ୍ତୁ ଏପଟେ ପଛ ସାଇଡ଼ରେ ଦେଖନ୍ତୁ, ତାର ଲୁକ୍ଟା ଦେଖନ୍ତୁ, ପଛ ସାଇଡ଼ରେ ଯେଉଁ ଟାୟାର ମଝିରେ ଯେଉଁ ଲାଗିଛି ଦେଖନ୍ତୁ, ଏଇଭଳିଆ ସବୁ ଅଛି ଲୁକ୍, ମସ୍ତ ଲୁକ୍ ଅଛି, ଆପଣମାନେ ପାଇଯିବେ ଦେଖନ୍ତୁ। ହଁ, ଡିସ୍କ ବ୍ରେକ୍ ମଧ୍ୟ ଅଛି, ଦେଖେଇ ଦେଉଛି ରହୁ, ଏଇଟା ଦେଖନ୍ତୁ ରାଇଟ୍ ସାଇଡ଼ରେ ଆପଣମାନେ ଡିସ୍କ ବ୍ରେକ୍ ପାଇଯିବେ, ତା ସହିତ ଏଇଟା ଦେଖନ୍ତୁ କଭର୍ଟା କେତେ ମସ୍ତ ଲାଗୁଛି, ଏପଟେ ଦେଖେଇ ଦେଉଛି ଦେଖନ୍ତୁ, ଏଇଟା ଦେଖନ୍ତୁ, ଏଇଟା ହେଉଛି ଡିସ୍କ ବ୍ରେକ୍ ଲାଗିଛି ପ୍ଲସ୍ ତା ସହିତ କଭର୍ ଲାଗିଛି। ଆଉ ଆଉ ହାଏ, ହ୍ୟାଲୋ, ନମସ୍କାର, ସ୍ୱାଗତ କରୁଛି ୟୁଟ୍ୟୁବ୍ ଚ୍ୟାନେଲରେ। ଆଉ ଦେଖନ୍ତୁ ଆଉ ଗୋଟେ ନୂଆ ଭିଡ଼ିଓ ନେଇକି ଆସିଛି, ବହୁତ ହି ଦମଦାର ହେବାକୁ ଯାଉଛି ଭିଡ଼ିଓଟି। ଆଉ ଏ ଭିଡ଼ିଓରେ ଆମେ ଦେଖିବା, ପ୍ରାୟ ଲୋକ କମେଣ୍ଟ କରୁଥିଲେ ଯେ ଭାଇ ଆମକୁ ଇଲେକ୍ଟ୍ରିକ୍ ସ୍କୁଟି ଦେଖାଅ, ଇଲେକ୍ଟ୍ରିକ୍ ସ୍କୁଟି ଦେଖାଅ। ତ ଖାସ୍ ସେଇମାନଙ୍କ ପାଇଁ ମୁଁ ଏ ଭିଡ଼ିଓଟା ନେଇକି ଆସିଛି, ତ ସେମାନଙ୍କ ପାଇଁ ବୋଲି କଥା ନୁହଁ, ସମସ୍ତଙ୍କ ପାଇଁ ହିଁ। ତ ପ୍ରାୟ ବର୍ତ୍ତମାନ ତ ଜାଣିଛନ୍ତି ସ୍କୁଟି, ବର୍ତ୍ତମାନ ଇଲେକ୍ଟ୍ରିକ୍ ସ୍କୁଟି ଆସିଗଲାଣି। ତ ବର୍ତ୍ତମାନ ଏଇଠିକାର ଲୋକେସନ୍ଟା ଭାଇଙ୍କୁ ପ୍ରଥମେ ପଚାରି ନେବା, ଭାଇ ଏଇଠିକାର ଲୋକେସନ୍ଟା ଟିକେ କହିଦିଅନ୍ତୁ। ଏଇଟା ଆମର ଅଣାଡୁଆ ରାଇରଙ୍ଗପୁର ନିୟର ବାଦାମୀ ଭାଇ ୟୁପି ସ୍କୁଲ। ଆଚ୍ଛା, ମାନେ ରାଇରଙ୍ଗପୁରରେ ଏଇଟା ପଡ଼େ ନା? ଆଜ୍ଞା। ତ ଆପଣ ଯଦି ଫୁଲ୍ ଡିଟେଲ୍ ଜାଣିବା ପାଇଁ ଚାହାନ୍ତି, ତାହେଲେ ମୁଁ ଡିସ୍କ୍ରିପ୍ସନ୍ରେ ତାଙ୍କ ଲିଙ୍କ୍ଟା ଦେଇଦେବି, ମାନେ ତାଙ୍କ ମୋବାଇଲ୍ ନମ୍ବର୍ ଦେଇଦେବି, ସୋରୁମ୍ର ମୋବାଇଲ୍ ନମ୍ବର ଆଉ କଣ୍ଟାକ୍ଟ ନମ୍ବର୍ ଦେଇଦେବା, ଆଉ ଫୁଲ୍ ଆଡ୍ରେସ୍ ଦେଇଦେବା। ତ ପ୍ରଥମେ ଗୋଟେ ଗୋଟେ କରି ବାଇକ୍କୁ ଆମେ ବୁଝି ନେବା, କ'ଣ ଏହାର ଲାଇଫ୍ କ'ଣ ଅଛି ଆଉ କ'ଣ କ'ଣ ସବୁ ଅଛି। ପ୍ରଥମେ ଏଇଟା ଦେଖନ୍ତୁ, ଏଇଠି ଦେଖନ୍ତୁ ଗୋଟେ ସୁନ୍ଦର ବାଇକ୍ଟେ, ଇଏ ସ୍କୁଟିଟେ ଅଛି ଦେଖନ୍ତୁ, ନ୍ୟୁ ସ୍କୁଟି। ଆଉ ଏହାର ଲାଇଫ୍ ବିଷୟରେ ଟିକେ କୁହନ୍ତୁ ଭାଇ। ବ୍ୟାଟେରୀ ଅଛି 3 ବର୍ଷ ୱାରେଣ୍ଟିରେ। ଆଚ୍ଛା ଆଜ୍ଞା, ଏହାର ଆଗ ପଛ ଡିସ୍କ ବ୍ରେକ୍ ଆସୁଛି। ଆଚ୍ଛା, ଦେଖେଇ ଦେଉଛି, କମ୍ବି ବ୍ରେକ୍ ଅଛି। ଆଜ୍ଞା, ସେଲ୍ଫ ଷ୍ଟାଣ୍ଡ ଅଛି, ପାର୍କିଂ ବି ଚାଲିଛି। ଆଚ୍ଛା ଆଜ୍ଞା, 3 ବର୍ଷ ଅନଲିମିଟେଡ୍ କିଲୋମିଟର ୱାରେଣ୍ଟି ଅଛି ବ୍ୟାଟେରୀ, ଅନଲିମିଟେଡ୍ ରନିଂ ଅଛି ସାର୍, 3 ବର୍ଷ ପର୍ଯ୍ୟନ୍ତ। ଆପଣ 3000 ଚଲାଉଛନ୍ତି ୟା 3 ଲକ୍ଷ ଚଲାଉଛନ୍ତି କିଛି ମତଲବ ନାହିଁ। ଆଚ୍ଛା ଆଚ୍ଛା, ମାନେ ଅନଲିମିଟେଡ୍ ଚଲାଇ ପାରିବେ, ଥରେ ଚାର୍ଜ କଲାମ? ନାଇଁ ନାଇଁ, ୱାରେଣ୍ଟି ୱାରେଣ୍ଟିଟା। ଆଜ୍ଞା ଆଚ୍ଛା, 3 ବର୍ଷ ପର୍ଯ୍ୟନ୍ତ ୱାରେଣ୍ଟି ମିଳିଯିବ। ଆଜ୍ଞା, ଆଉ ୟାର ଫାଇନାନ୍ସ ଆଭେଲେବଲ୍ ଅଛି ନା ସାର୍? ଫାଇନାନ୍ସ ଅଛି, 20-22 ହଜାର ଡାଉନ୍ ପେମେଣ୍ଟ ଦେଲେ ହେଇଯିବ, ଯଦି ସିଙ୍ଗଲ ଭଲ ହେଲେ 18-20 ହଜାର। ଆଚ୍ଛା, ମାନେ ଆପଣଙ୍କର ଯଦି ଡକ୍ୟୁମେଣ୍ଟ ଫକୁମେଣ୍ଟ ସବୁ ଠିକ୍ ଥିବ, ତାହେଲେ ହଁ ସିଭିଲ୍ ଭଲ ଥିଲେ 18-20 ହଜାର ମଧ୍ୟରେ ମାନେ ଆପଣମାନେ ଫାଇନାନ୍ସରେ ନେଇପାରିବେ। ଆଜ୍ଞା, ଆଉ ଆଉ କ'ଣ କହିବା, ମାଇଲେଜ୍ଟା ସାର୍? ଇଏ କମ୍ପାନୀ ହିସାବରେ 110 କିଲୋମିଟର ଅଛି। 110 କମ୍ପାନୀ ହିସାବରେ? ଆଚ୍ଛା, କମ୍ପାନୀ ହିସାବରେ 110 ପର୍ଯ୍ୟନ୍ତ ଆପଣମାନେ ରନିଂ କରିପାରିବେ। ଆଜ୍ଞା ଆଚ୍ଛା, ଆଉ ସେମ୍ ହେବ ସାର୍ ନା ଅଲଗା ଅଲଗା? ସେମ୍ ସେମ୍। ଆଚ୍ଛା, କିନ୍ତୁ ମୁଁ କଲର୍ଟା ଆପଣଙ୍କୁ ଦେଖେଇ ଦେଉଛି, ଏଇଟା ଦେଖନ୍ତୁ ହ୍ୱାଇଟ୍ କଲର୍ ଆସୁଛି, ଆଉ ଏଇଟା ଗୋଟେ ଦେଖନ୍ତୁ ବ୍ଲାକ୍ କଲର୍ ଆସୁଛି, ଆଉ ପ୍ଲସ୍ ୱିଥ୍ ତା ସହିତ ଦେଖନ୍ତୁ ଡିସ୍କ ବ୍ରେକ୍ ଆପଣମାନେ ପାଇଯିବେ। ଆଗ ପଛ ଅଛି ନା ସାର୍ ଡିସ୍କ ବ୍ରେକ୍? ଡବଲ୍ ଡିସ୍କ ବ୍ରେକ୍ ଦେଖନ୍ତୁ, ଡବଲ୍ ଡିସ୍କ ବ୍ରେକ୍ ଲାଗିଛି, ଆଉ କମ୍ବି ବ୍ରେକ୍ ଆସୁଛି ନୂଆ ମଡ଼େଲ୍ରେ। ଆଚ୍ଛା, ଏଇଟା ଦେଖନ୍ତୁ ଗୋଟେ ନୂଆ ମଡ଼େଲ୍ର, ଏଇଟା ଦେଖନ୍ତୁ ବାଇକ୍ର ଭଳିଆ ହିଁ ସେମ୍, ମାନେ ଆପଣମାନେ ଦୁଇଟା ଡିସ୍କ ବ୍ରେକ୍ ପାଇଯିବେ, ଆଉ ପ୍ଲସ୍ ଦେଖନ୍ତୁ ଏଠି ଲାଇଟ୍, ଏଇ ଦୁଇଟା ଲାଇଟ୍ ଅଛି ସାର୍, ଏଇଟା ଏପଟେ ବି ଲାଇଟ୍ ପାଇଯିବେ, ଏଇଟା ଆପଣଙ୍କର ଇଣ୍ଡିକେଟର ଲାଇଟ୍, ଆଉ ଏଇଟା ଦେଖନ୍ତୁ ମେନ୍, ଏଇଟା ଦେଖନ୍ତୁ ମେନ୍ ଲାଇଟ୍ଟା ସେମ୍ ଆପଣମାନେ ପାଇଯିବେ। ତ ମାନେ ବର୍ତ୍ତମାନ ତ କାହିଁକି ପେଟ୍ରୋଲ ସବୁ ରେଟ୍ ହୋଇଗଲାଣି, ତେଣୁ ପ୍ରାୟ ଲୋକ ବର୍ତ୍ତମାନ ୟୁଜ୍ କରୁଛନ୍ତି ଯେ ବ୍ୟାଟେରୀ ଗାଡ଼ି ଆମ ମାନେ ଚାହିଦା ବହୁତ, ତେଣୁ ଏଠି ଦେଖନ୍ତୁ ସେମ୍ ଫର୍ମୁଲା ଆପଣମାନେ ପାଇଯିବେ। ଦେଖନ୍ତୁ ଏଇଟା ହେଉଛି ଇଣ୍ଡିକେଟର, ଆଉ ଏଇଟା ହେଉଛି ଆପଣଙ୍କର ସୁଇଚ୍, ଆଉ ଏଇଟା ଦେଖନ୍ତୁ ଲାଇଟ୍ ଲାଗିଛି, ଲାଇଟ୍ ପାଇଁ ସୁଇଚ୍ ଦିଆହେଇଛି, ଆଉ ଏଇଟା ହେଉଛି ସେଲ୍ଫ, ଏଇଟା କ'ଣ ସାର୍? ଏଇଟା ଗୋଟେ ମୁଁ ବୁଝିପାରିଲିନି, ଇକୋନୋମିକ୍ ଅଛି। ଆଚ୍ଛା, ଏଇଟା ଟର୍ବୋ ସ୍ପୋର୍ଟ ଅଛି। ଆଜ୍ଞା, ଗୋଟେ ଟର୍ବୋ ଅଛି। ଆଚ୍ଛା, ସ୍ପିଡ଼୍ ବଢ଼ାଇବା ପାଇଁ? ଆଚ୍ଛା, ଏଇଟା ସ୍ପିଡ଼୍ ବଢ଼ାଇବା ପାଇଁ? ଆଜ୍ଞା, ସ୍ପିଡ଼୍ ବଢ଼ାଇ ପାରିବେ, କମ୍ କରିପାରିବେ? ହଁ, ଏଇଠି ଆପଣ ରିମୋଟ୍ ବି ଆସୁଛି। ଆଚ୍ଛା, ଏଇ ଦେଖନ୍ତୁ ଗାଇଜ୍, ରିମୋଟ୍ରେ ବି ଷ୍ଟାର୍ଟ ହେବ। ହଁ, ରିମୋଟ୍ରେ ବି ଷ୍ଟାର୍ଟ ହେଇଯିବ ଦେଖନ୍ତୁ ଏଇଠି ଆପଣଙ୍କର। ଆଚ୍ଛା ସାର୍, ଏଇଟା ଷ୍ଟାର୍ଟ ହେଲା ପରେ ସାଉଣ୍ଡ ଆସେ କି? ହଁ, ସାଉଣ୍ଡ ଆସେ, ଏହାର ଆସୁ ଦେଖେଇଦେବ। ଆଚ୍ଛା ଆଚ୍ଛା,
तो देखिवा वर्तमान केमती साउंड आसुची गाड़ी रे ए देखंतु एड़ी देखंतु आवाज जो आसीला पुनी रे गाड़ी में तो स्टार्ट हे गला देखंतु आ रनिंग टाइम रे सर किछि आवाज आसी कि नै ना नै रनिंग टाइम रे आवाज अच्छा माने आपण माने जानि परबे नि जे को लोक गुटे पहाड़ी जाउछि ना कोन आपण माने जमारु जानि परबे नि तणु करे वर्तमान यार चाहिदा टिके अधिक अछि आउ सर एडा ऑन रोड प्राइस केते कोन पडुछि ऑन रोड लक्ष्य 11000 लक्ष्य 11000 आज्ञा अच्छा लक्ष्य 11000 टंका देकि आपण माने ऑन रोड प्राइस रे नै कि जाई परबे घर को आउ डाउन पेमेंट हला आपण को पडिबो 20000 सेतकी देखि आपण माने नै परबे आउ अपडे देखंतु आउ दिटा कलर रो अछि देखंतु आउ एटा तार लोगोटा अछि देखंतु ए देखंतु माने डिजाइन त बहुत मस्त लागछि देखंतु मते देखंतु डिजाइन त देखंतु स्कूटी रो आउ एटा कोथिर चार्ज हो सब ठीक देखै छन त कोठी चार्ज हवा तार सिस्टम टा कोठी अछि लेकिन गुटे एठी अछि जदि सारे चार्ज करबा चाहू छन आज्ञा और जदि आपन बैटरी बाहर करि चार्ज करबा चाहू छन अच्छा बैटरी बाहर करि भी चार्ज करियो आज्ञा सेटा भी ऑप्शन अछि हम सिंपली स्विच खोली परिबे आज्ञा जाबैटा खोलले आज्ञा अपन बैटरी बाहर करनु अच्छा अच्छा एटा घर भीतर भी नै करि चार्ज करि परिबे अच्छा माने एटा घर रे भी चार्ज करि परिबे पुनी सेठी आउले एठी भी सिस्टम नै छै आज्ञा दी जगह रे अपन सेम चार्जर एटा भी चार्ज हो सेटा भी चार्ज हो अच्छा एठी अपन को इंडिकेटर लाइट अछि अच्छा केते चार्ज हो केते चार्ज बटी अछि एटा आज्ञा आउ सर केते वोल्ट बैटरी आसु छै एटा 72 वोल्ट रो आज्ञा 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 एटा केते कहले 3 वर्ष वारंटी रहइबो 3 वर्ष वारंटी अनलिमिटेड किलोमीटर अनलिमिटेड किलोमीटर जते भी रनिंग होबो आपन को 3000 चलो छन 3 लाख चलो छन मतलब नहीं मतलब नहीं किंतु 3 वर्ष आपन को से भीतर जदि किछि हे जाय आपन माने आसी की कंप्लेंट करी पारंती हला कंपनी पाक को जीवो सेटा हां कंपनी पाक के बोले से कंप्लेंट करले से ठीक कर देबे आ देखंतु धरिवार लुक टा भी देखंतु एटा कोथरे भाई एटा आज्ञा एटा को ये रे तैयार हिजे देखंतु एटा मेटल अछि अच्छा एटा भी मस्त हां एटा भी मस्त लागछि देखंतु लुक टा वर्तमान पूरा चेंज हिजे देखंतु आ एठी भी डिस्क ब्रेक लागिसि ना हां आगो पछि ए देखंतु डिस्क ब्रेक एठी मधे लागिसि आ लाखे 20000 मात्र हां लाखे 11000 रे आपण माने पूरा स्कूटी टी को नै परिबे ऑन रोड प्राइस रे आ जदि केस कम अछि ताले आपण माने फाइनेंस में तो हे जइबो मात्र 18-20000 देखना भी आपण माने नै जइबे हला आओ आई होप कि आपण को भलो लागतिबो वीडियो टी भाई आओ या छोडा आउरी अलगा कलर मथे आसी जइबो ना अलगा कलर आसी ऑर्डर देला माने रेड कॉफी कलर अच्छा अच्छा या व्यतीत आपण माने अलगा जदि भी कलर चॉइस करि छंती ताले आपण माने कमेंट करंतु निश्चय आ आपण माने प्रथमे थरे शोरूम को आसंतु आ देखंतु आ जदि अलगा कलर आपण को डिमांड अछि ताले आसी के एठी ऑर्डर देला माने सर हमरो से ऑर्डर नै कि आपण को आ दुई दिन भीतर आपण पाइ जेबे तो वीडियो टी केमते लगेला निश्चय कमेंट कर जनातु आ वीडियो टी जदि भल लागत ताले वीडियो टी को लाइक शेयर एवं कमेंट करबे निश्चय आ चैनल टी को सब्सक्राइब कर देबे रहौछि नमस्कार देखाबा आउ नया वीडियो रे एडा मोहित ऑटो मोबाइल रायरंगपुर अनिल कोन सर लिखाई छि एडा ओणाडुबा आउ तांको नंबर एडा एटा नंबर रहइबो ना सर एटा देखंतु एटा होछि एड्रेस आ डिस्क्रिप्शन रे मते दे दिबी आपन को।